ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ຕອນນີ້ບ່າວຍອດຢູ່ທີ່ແມ່ນ້ຳເຈົ້າພະຍາເນາະ ທີ່ໄຫຼຜ່ານຈັງຫວັດປະທຸມທານີພີ່ນ້ອງ. ມື້ນີ້ບ່າວຍອດຈະພາທຸກຄົນມາເບິ່ງເນາະ ໄອ້ສະພານເນາະ ພາມາເບິ່ງສະພານ ເຫັນບໍ່ພີ່ນ້ອງເນາະ. ຈະເຫັນສະພານ ແຕ່ໄມ່ຮູ້ວ່າບ່າວຍອດເຫັນເຮືອ ໄມ່ຮູ້ວ່າເຮືອອະໄລພີ່ນ້ອງເນາະ. ຄ້າຍໆເຮືອໄອ້ບັນທຸກເນາະ ໄມ່ຮູ້ວ່າບັນທຸກອະໄລເນາະ. ໜ້າຈະເປັນສິນຄ້າຫຼືເປົ່າເນາະ ຫຼືວ່າຄ້າຍໆວ່າເປັນນັ້ນເນາະພີ່ນ້ອງເນາະ ຄ້າຍໆແບບວ່າລົດຖັງເນາະ. ບ່າວຍອດວ່າ ບ່າວຍອດມອງເບິ່ງທຳອິດວ່າຄືລົດຖັງ ແຕ່ໜ້າຈະບໍ່ແມ່ນເນາະ ໜ້າຈະເປັນລົດບັນທຸກ. ວ້າ ພີ່ນ້ອງ ໃຫຍ່ມາກເນາະພີ່ນ້ອງເນາະ. ນີ້ພີ່ນ້ອງ ມາໃກ້ແລ້ວ ມາໃກ້ແລ້ວເນາະ. ທີແລກບ່າວຍອດຈະວ່າຈະພາທຸກຄົນເນາະ ມາເບິ່ງພີ່ນ້ອງ ມາເບິ່ງໄອ້ສະພານເນາະ ເພາະວ່າເຫັນບ່າວໄຊພີ່ນ້ອງ ໄດ້ຖ່າຍສະພານຢູ່ທາງບ້ານເພິ່ນເນາະ ໃຫ້ໄດ້ເບິ່ງ. ແຕ່ວ່າມື້ນີ້ເນາະ ບ່າວຍອດເຫັນລົດ ບ່າວຍອດຈະພູດເຖິງເລື່ອງເຮືອເນາະ ຂໍໂທດໄປ ເຮືອບັນທຸກເນາະ. ໄມ່ຮູ້ວ່າບັນທຸກອະໄລພີ່ນ້ອງເນາະ ເຮືອນີ້ບັນທຸກຫຍັງເນາະພີ່ນ້ອງ. ຜູ້ໃດຮູ້ກໍຄອມເມັນຕອບບ່າວຍອດແດ່ເນາະ. ນີ້ນະພີ່ນ້ອງ ບັນທຸກນີ້ຄ້າຍໆລົດຖັງເນາະພີ່ນ້ອງເນາະ ຄ້າຍໆແບບວ່າຄືເປັນ ອັນນັ້ນເຂົາຮ້ອງເປັນຫຍັງເນາະພີ່ນ້ອງເນາະ ແບບວ່າລົດຖັງ ຄືເຮົາເບິ່ງໃນທີວີຫັ້ນນະພີ່ນ້ອງ ເປັນສີດຳໆເນາະ ແລ້ວກໍມີຢາງຕີນລົດພີ່ນ້ອງເນາະ ມີຢາງຕີນລົດ. ເບິ່ງເດີ ບ່າວຍອດຊິຊູມເບິ່ງ ເຫັນບໍ່ພີ່ນ້ອງເນາະ ມີຢາງຕີນລົດແບບວ່າຢູ່ຂ້າງໆເນາະພີ່ນ້ອງເນາະ ກໍຈະມີຢາງຕີນລົດ ແລ້ວກໍຈະມີເຮືອລາກນະພີ່ນ້ອງເນາະ. ນີ້ເຫັນບໍ່ ມີເຮືອລຳໜຶ່ງລາກເນາະ ແຕ່ບ່າວຍອດບໍ່ຮູ້ວ່າເປັນເຮືອຂົນຫຍັງເນາະພີ່ນ້ອງເນາະ. ພີ່ນ້ອງ ປ້າ ສຸດຍອດມາກພີ່ນ້ອງເນາະ. ທີແລກບ່າວຍອດວ່າ ໂອ້ ລົດຖັງບໍ່ເນາະ ຊິໄປລົບກັບຂະເໝນບໍ່ເນາະ ແຕ່ບ່າວຍອດກໍບໍ່ຮູ້ນະ ໜ້າຈະບໍ່ແມ່ນລົດຖັງ ໜ້າຈະເປັນລົດບັນທຸກສັກຢ່າງໜຶ່ງເນາະ. ບໍ່ຮູ້ວ່າບັນທຸກສິນຄ້າຫຍັງພີ່ນ້ອງ. ປາດ ເບິ່ງໃນຄວາມ ພີ່ນ້ອງ ຄວາມລວຍເນາະ ຄວາມລວຍຂອງຄົນໄທພີ່ນ້ອງ ຄວາມລວຍຂອງປະເທດໄທເນາະ ທີ່ສ້າງເນາະ ສ້າງໄດ້ສວຍງາມຈິງໆນະພີ່ນ້ອງເນາະ. ນີ້ຄືການພັດທະນານີ້ພີ່ນ້ອງ. ປາດ ຕິ ແມ່ນຫຍັງນີ້ພີ່ນ້ອງ ນີ້ຄືລົດບັນທຸກອະໄລເນາະ. ຖ້າໃຄຮູ້ຕອບບ່າວຍອດໜ້ອຍພີ່ນ້ອງເນາະ ຕອບບ່າວຍອດແດ່ ຄອມເມັນມາເບິ່ງພີ່ນ້ອງ. ປາດ ຕິ ເນາະ ຢາກໃຫ້ທຸກຄົນໄດ້ເບິ່ງກັນເນາະ ຢາກໃຫ້ທຸກຄົນໄດ້ເບິ່ງ. ປາດ ຕິ ພີ່ນ້ອງ ໃຫຍ່ມາກ ຍາວມາກເນາະພີ່ນ້ອງເນາະ. ທີແລກບ່າວຍອດວ່າຈະມາຖ່າຍເນາະ ຈະມາພູດເຖິງເລື່ອງສະພານ ແຕ່ມື້ນີ້ ຄລິບນີ້ເນາະ ບ່າວຍອດກໍຈະເວົ້າເລື່ອງລົດ ບໍ່ແມ່ນເນາະ ເລື່ອງເຮືອເນາະ ເຮືອ ໄມ່ຮູ້ວ່າເຮືອບັນທຸກອະໄລນະພີ່ນ້ອງ. ປ້າ ບ່າວຍອດຄິດວ່າລົດຖັງ ບ່າວຍອດແນມໄກໆ ມັນນ້ອຍໆນະພີ່ນ້ອງ ບໍ່ໄດ້ໃຫຍ່ເນາະ ບໍ່ໄດ້ໃຫຍ່ ແຕ່ວ່າພໍບ່າວຍອດໄດ້ເຫັນເນາະພີ່ນ້ອງເນາະ ປາດ ຄືມັນໃຫຍ່ກະດອກກະເດຍແທ້ພີ່ນ້ອງເນາະ ຄືມັນໃຫຍ່ກະດອກກະເດຍແທ້ນີ້. ປາດ ໜ້າຈະບັນທຸກສິນຄ້າເນາະ ແຕ່ໄມ່ຮູ້ວ່າຄືອະໄລ ເພາະວ່າບ່າວຍອດກໍຢູ່ໄກ ບ່າວຍອດອ່ານບໍ່ອອກເນາະພີ່ນ້ອງເນາະ. ບໍ່ຮູ້ວ່າອ່ານວ່າແນວໃດເນາະພີ່ນ້ອງເນາະ. ແຕ່ບາງຄົນຈະ ປາດ ຜູ້ພີ່ນ້ອງມາອີກເນາະ ຢູ່ພຸ້ນກໍສາມລຳ ຕໍ່ກັນສາມລຳເນາະ. ຄັນນີ້ຍາວມາກພີ່ນ້ອງເນາະ ຄັນນີ້ຍາວມາກເລີຍ. ຄືຈັ່ງປະເທດໄທລະເຮັດໃຫ້ວ້າວອີກແລ້ວພີ່ນ້ອງ ເຮັດໃຫ້ບ່າວຍອດແບບວ່າຄົນບ້ານນອກມາເຫັນກໍໄດ້ວ້າວອີກແລ້ວເນາະ ຄືຈັ່ງສິ່ງທີ່ບໍ່ເຄີຍເຫັນເນາະ. ທີແລກບ່າວຍອດວ່າຈະມາພູດເຖິງເລື່ອງສະພານນະ ເພາະວ່າບ່າວໄຊຖ່າຍສະພານຢູ່ໃນ ສປປ ລາວເນາະພີ່ນ້ອງເນາະ ກໍຍັງເປັນສະພານເຫຼັກທີ່ແບບວ່າຍັງບໍ່ໄດ້ມາດຕະຖານນະ. ແຕ່ມື້ນີ້ບ່າວຍອດຈະຂໍເວົ້າເລື່ອງໄອ້ນີ້ກ່ອນພີ່ນ້ອງເນາະ ຄລິບນີ້ ສະເພາະຄລິບນີ້ເນາະພີ່ນ້ອງເນາະ ບ່າວຍອດຈະເວົ້າເລື່ອງເຮືອນີ້ເນາະ. ນີ້ຄືເຮືອອະໄລເນາະ ບ່າວຍອດຢາກຮູ້ວ່າເຮືອອີ່ຫຍັງພີ່ນ້ອງ ຄືວ່າໃຫຍ່ແທ້. ບ່າວຍອດແນມເບິ່ງແລກໆ ບ່າວຍອດວ່າລົດຖັງບໍ່ໄດ້ນະເນາະ ບ່າວຍອດແນມແລກໆ ຄິດວ່າລົດຖັງ. ນູ່ນກໍມາອີກແລ້ວພີ່ນ້ອງເນາະ ນູ່ນມາອີກແລ້ວ. ປາດ ພີ່ນ້ອງເນາະ ມາອີກແລ້ວ ມາອີກແລ້ວພີ່ນ້ອງ ເຫັນບໍ່ເນາະ ພຸ້ນນະ ພຸ້ນນະ ທາງนู้ນກໍສວນມາເນາະ ທາງນີ້ແລ່ນໄປ ທາງພຸ້ນສວນມາ. ວ້າວ ພີ່ນ້ອງ ສຸດຍອດເນາະ ສຸດຍອດບໍ່ພີ່ນ້ອງ ສຸດຍອດບໍ່ ໄທແລນເນາະ ໄທແລນສ້າງ. ຈະມີເຮືອປະຄອງບໍ່ພີ່ນ້ອງເນາະ ມີເຮືອນ້ອຍອີກເດ້ພີ່ນ້ອງເນາະ ມີເຮືອນ້ອຍທີ່ແບບວ່າຄອຍປະຄອງນະ ຄອຍປະຄອງທີ່ແບບວ່າຢ້ານມັນເຈືອກບໍ່ ຢ້ານຫຍັງ ບ່າວຍອດກໍບໍ່ຮູ້ນະ. ແຕ່ວ່າຖ້າຫາກຜູ້ໃດຮູ້ວ່າ ເພິ່ນຂົນຫຍັງເນາະ ອັນນີ້ນະ ເພິ່ນຂົນສິນຄ້າປະເພດໃດເນາະ. ທີແລກບ່າວຍອດແນມໄປທີແລກນະ ບ່າວຍອດກໍຄິດວ່າເປັນອັນນັ້ນເນາະ ອາວຸດສົງຄາມເນາະ ບ່າວຍອດຄິດວ່າແບບວ່າລົດຖັງພຸ້ນເດ້ ເພາະວ່າມັນຍັງບໍ່ໄດ້ມາໃກ້ເດ້ພີ່ນ້ອງ ຕອນຢູ່ໄກໆນະ ມາໃກ້ໆແລ້ວກໍໜ້າຈະເປັນໄອ້ເພິ່ນບັນທຸກສິນຄ້າອີ່ຫຍັງສັກປະມານໜຶ່ງແຫຼະພີ່ນ້ອງເນາະ. ແຕ່ບ່າວຍອດກໍບໍ່ຮູ້ວ່າອັນນີ້ຄືເຮືອອະໄລເນາະພີ່ນ້ອງເນາະ. ແລ້ວກໍມີມາອີກເດ້ພີ່ນ້ອງເນາະ ນີ້ມີມາອີກ ເບິ່ງເດີພີ່ນ້ອງເນາະ ມີມາອີກທາງຫຼັງໆນີ້ ຈະເປັນເຮືອລາກນະພີ່ນ້ອງເນາະ ຈະບໍ່ໄດ້ອັນນັ້ນນະ ອັນນີ້ຈະເປັນຄ້າຍໆແບບວ່າຂໍ້ຕໍ່ ຂໍ້ຕໍ່ ເພິ່ນຕໍ່ກັນມາເນາະ. ເນີ້ຍພີ່ນ້ອງ ມາອີກແລ້ວພີ່ນ້ອງເນາະ ອັນນີ້ໜ້າຈະເປັນເຮືອເປົ່າເນາະ ໂຕນີ້ໜ້າຈະເປັນບັນທຸກໄປ ອັນນີ້ບັນທຸກກັບບໍ່ພີ່ນ້ອງ. ນີ້ກໍຈະເຫັນພີ່ນ້ອງເນາະ ອັນນີ້ນະພີ່ນ້ອງ ອັນນີ້ກໍໃຫຍ່ບໍ່ແພ້ກັນພີ່ນ້ອງເນາະ ເບິ່ງ ບ່າວຍອດຊິຊູມໃຫ້ເບິ່ງ ພີ່ນ້ອງເນາະ ປາດຕິໂທ້ ອັນນີ້ກໍຂາກັບເນາະ ອັນນີ້ຂາໄປນະ ເຮືອຈິ້ວໆນະພີ່ນ້ອງເນາະ ເປັນເຮືອລາກນະ. ບ່າວຍອດຢາກຖາມພີ່ໆທຸກຄົນວ່າ ນີ້ຄືອະໄລເນາະ. ນີ້ແຫຼະຄືຄວາມແບບວ່າເສດຖະກິດໄທເນາະ ບໍ່ແມ່ນທາງບົກຢ່າງດຽວພີ່ນ້ອງ ທາງນ້ຳເພິ່ນກໍຂົນເນາະ. ເບິ່ງນີ້ພີ່ນ້ອງ ຄວາມໃຫຍ່ເນາະ ແບບວ່າບໍ່ແມ່ນແຕ່ທາງບົກເດ້ພີ່ນ້ອງເນາະ ທາງນ້ຳກະໃຊ້ໄດ້ທຸກຮູບແບບເນາະ. ຄືຈັ່ງໄອ້ເຮືອເນາະ ເຮືອໄອ້ຕົວນີ້ນະພີ່ນ້ອງເນາະ ກໍຈະເປັນແບບວ່າບັນທຸກເນາະ ແບບວ່າເອົານັກຮຽນເນາະພີ່ນ້ອງ ເພາະວ່າມີໂຮງຮຽນເນາະ ເຫັນບໍ່ເນາະ ໂຮງຮຽນສາມຊັ້ນ ສີ່ຊັ້ນນະ ອາດຈະເປັນນັກຮຽນເນາະ ຢູ່ໃນເຮືອນະພີ່ນ້ອງເນາະ ຈະເປັນນັກຮຽນທີ່ຂ້າມມາແຕ່ພຸ້ນເນາະ ເພິ່ນໄປຮຽນຢູ່ທາງຝັ່ງພຸ້ນນະພີ່ນ້ອງເນາະ ກໍຈະເປັນນັກຮຽນນະພີ່ນ້ອງເນາະ. ປາດ ພີ່ນ້ອງເນາະ ເຫັນບໍ່ພີ່ນ້ອງເນາະ ນີ້ຄືຄວາມສຸດຍອດນະພີ່ນ້ອງເນາະ ເພິ່ນເຮັດແທ້ໆຈິງໆເດ້ພີ່ນ້ອງ ໃນປະເທດໄທນະ ເພິ່ນເຮັດແທ້ເຮັດຈິງໃນປະເທດໄທເນາະພີ່ນ້ອງເນາະ. ຖືວ່າບ່າວຍອດໄດ້ເຫັນໄດ້ສຳຜັດກະໄດ້ເບິ່ງແລ້ວກະສຸດຍອດ ທຶ້ງອີ່ຫຼີພີ່ນ້ອງ ມັນໜ້າທຶ້ງອີ່ຫຼີນະ ປະເທດໄທນະ ເພິ່ນທຳແລ້ວກະເຮັດແທ້ເຮັດຈິງນະພີ່ນ້ອງເນາະ. ຕິດໂດພີ່ນ້ອງເນາະ ເບິ່ງສະພານເພິ່ນກໍພີ່ນ້ອງ ເຫັນບໍ່ພີ່ນ້ອງເນາະ ສະພານເພິ່ນກໍແຕກຕ່າງຈາກສະພານທີ່ບ່າວໄຊໄດ້ຖ່າຍລົງຂະໜາດເນາະພີ່ນ້ອງເນາະ ສະພານບ້ານເພິ່ນກໍໄດ້ ເຫັນບໍ່ພີ່ນ້ອງ. ນີ້ນະເຮືອນີ້ນະພີ່ນ້ອງນະ ບ່າວຍອດກໍຢາກຮູ້ເຫຼືອເກີນວ່າເຮືອນີ້ຄືເຮືອອະໄລເນາະ ນີ້ຄືເຮືອອະໄລ ບ່າວຍອດກໍຢາກຮູ້ຢູ່ນະ ວ່າເພິ່ນເອົາແຕ່ໃສມາໃສ່ເຮືອນີ້ ເພາະວ່າມີຕະຫຼອດເນາະ ຖືວ່າເຮົາລໍບ່ອນໜຶ່ງກໍເຈີແລ້ວຫັ້ນນະພີ່ນ້ອງ. ແຕ່ສິ່ງທີ່ສຳຄັນຄື ມັນກະມອງໃນອີກມຸມໜຶ່ງນະ ກະເປັນການເຕີບໂຕຂອງກະເສດ ແບບວ່າການເຕີບໂຕຂອງໄອ້ການຄ້າໄທນະພີ່ນ້ອງເນາະ ການຄ້າໄທ ທາງບົກທາງນ້ຳ ມີທຸກຈຸດເນາະ ທາງບົກທາງນ້ຳກໍຈະພັດທະນາໄປເລື້ອຍໆເນາະ. ນີ້ຄືປະເທດໄທພີ່ນ້ອງເອີຍ ພີ່ນ້ອງເນາະ ບ່າວຍອດໄດ້ເຫັນກໍເລີຍຖ່າຍໃຫ້ພີ່ໃຫ້ນ້ອງໄດ້ເບິ່ງກັນວ່າ ນີ້ຄືຄວາມສວຍງາມເນາະ ນີ້ຄືຄວາມສວຍງາມຂອງປະເທດໄທພີ່ນ້ອງ. ສິນຄ້າເນາະ ທາງບົກເພິ່ນກໍເອົາ ທາງນ້ຳເພິ່ນກໍເອົາ. ນີ້ຄືປະເທດໄທ ເພິ່ນຈະເນັ້ນສ້າງເນັ້ນພັດທະນາຈິງໆນະພີ່ນ້ອງເນາະ ໄມ່ເນັ້ນຄຸຍເນາະ ຈະເນັ້ນສ້າງເນັ້ນພັດທະນາ ຈະໄມ່ເນັ້ນຄຸຍເນາະພີ່ນ້ອງເນາະ. ວ້າວ ເປັນຈັ່ງໃດພີ່ນ້ອງ? ກໍສຳລັບຄລິບນີ້ເນາະ ຜູ້ໃດທີ່ເຂົ້າເບິ່ງແລ້ວກໍຢ່າລືມຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດແຮງງານລາວ Channel ແດ່ເນາະພີ່ນ້ອງເນາະ. ສຳລັບຄລິບນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.